በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ንዓለማት ብፍቅሪ ዝገዝእ ጥንቲ ዝነበረ አልፋ ዓለም ሕሊፉ ዝነብር ኦሜጋ መጀመርታን መወዳእታን ዘይብሉ ናይ አቦታትና አምላኽ ናይ ሰራዊት ጌታ ስለትኽነገር ዘይክእል ምሕረቱ ስለትኽነገር ዘይክእል ርህራሄኡን ፍቅሩን ክብርን ምስጋናን አምልኾን ውዳሴን ስግደትን ንዕኡ ንበይኒ ይግባእ። ንሱ ኣብ ተጸዋዓሉ ካብኡ ዘይትፍለ ቅድስተ ቅዱሳን ንጽሕተ ንጹሃን አቁራሪተ መዓት ናይ ሓድሽ ኪዳን ኩርቤል ዝኾነት ኣዲና ቅድስቲ ድንግል ማርያም ንተኣማናዊ ዝኾነ ምግቢ ህይወት ንተኣማናዊ ዝኾነ መስተ ህይወት ስለ ዝሃበትናን ዝወለደትልናን ወዳ ጎይታናን መድሓኒናን ኢየሱስ ክርስቶስ ብዘኽበራን ብዘፍቀራን መጠን ክብሪ ምስጋና ይኹና። ኩሎም መላእክቲ ነቢያት ሐዋርያት ጻድቃን ሰማዕታት እግዚአብሔር አምላኽ ብዝሃቦም ክብርን ማዕርግን ይኽበሩን ይመስገኑ። ዝኸበርኩም ህዝበ ክርስቲያን ከመይ ኣለኹም ከመይ ቀኒኹም? አሜን። ስምትልሉን ሕያውን ዝኾነ እግዚአብሔር አምላኽና በአና ብድኹማት ባሮቱ ይኽበር ይመስገን። ናይ ሎሚ መዛረቢ አርእስትና ስለ ሰለስተ ዓበይቲ ጸላእቲ ነፍስና ክንርኢ ኢና። እንደቂ ሰባት ናብ ድሕነት ንኸይቀርቡ እንደቂ ሰባት ናብ ጽድቂ ንኸይመጹ እንደቂ ሰባት ኃጢአት ኣብ ህይወቶም ከንግሱ ዝገብሩ ሰለስተ ዓበይቲ ኃጢአታት ክንርኢ ኢና። እግዚአብሔር አምላኽ መንፈስ ቅዱስ ትምህርትና ይግለጸልና። እዞም ሰለስተ ኃጢአት እዚኦም ንገዛእ ርእስና ንነፍስና ዘጥፍኡ ጸላእቲ ነፍስና እዮም ወገናት እዩ። ኣብ ንገብሮ መንፈሳዊ ጉዕዞ ኣብ ንገብሮ መንፈሳዊ አገልግሎት ኣብ ንገብሮ መንፈሳዊ ህይወት ምስ አምላኽ ንኸይንራኸብ ዝገብሩና ከይንጣበቕ ዝገብሩና ሰለስተ ዓበይቲ ኃጢአታት ክንርኢ ኢና ወገናት። እቲ ቀዳማይ ትዕቢት እዩ። ምስ አምላኽ ንኸይንራኸብ ከም ግድግዳ ኮይኑ ከም መንደቕ ኮይኑ ምስ አምላኽ ሕብረት ንኸይንገብር ፈሊና ዝርከብ ትዕቢት ወገናት። ትዕቢት ሱር ብዙሕ ኃጢአት ወገናት። ትዕቢት ሰብ ኣብ ክንዲ ኣብ አምላኽ ዝውከልን ኣብ አምላኽ ጽጋዕን ኣብ ናይ ገዛእ ርእሱ ልቦናን ሓሳብን ኣብ ናይ ገዛእ ርእሱ ዕላማን ራእይን ኣብ ናይ ገዛእ ርእሱ ሓይልን ይተኣማምን። ትዕቢት ንኹሉ ኣብ ህይወቱ ዝፍጠር ነገር ኩሉ ካብ አምላኽ ምዃኑ ይርስዕ። ብናይ ገዛእ ርእሰይ ሓይለየ ዘምጻኽዎ ብናይ ገዛእ ርእሰይ ድኻምን ጻዕርን ዘምጻእኽወይ ብምባል ሰብ ይዕበ። በዚ ነገር እዚ ድማ ካብ አምላኽ ይፍለ። ትሕትና መሰረት ኩሉ ጽቡቕ ባህርያት እዩ። ትሑት ሰብ ጸጋ አምላኽ ይቕበል፣ ትዕቢተኛ ግና ማዓጾ ልቡ ይዓጽዎ። ካብ አምላኽ ንዝመጽእ በረኸት ድማ ኣይቅበልን ወገናት። ከምቲ ኣብ ያዕቆብ ምዕራፍ 4:6 ተባሂሉ ዘሎ አምላኽ ንትዕቢተኛታት ይቃወሙ ንትሑታት ግና ጸጋ ይህቦም ይብለና። ስለዚ ምስ አምላኽ ንኸይንቐርብ ዝገብረና ተቐዳማይ ትዕቢትና ወገናት። ምስ አምላኽ ንኸይንራኸብ ዝኽልክለና ተቐዳማይ ትዕቢትና ወገናት። ትዕቢት ንብዙሓት ካብ መስመር አምላኽ ዘውፅአ ንብዙሓት ምስ አምላኽ ዝፈላለየ ተግባር ወገናት። ስለዚ ነፍስና ክንሓታ ይግባአና። ኣነ ዕቡይ ድየ? ኣነ ምኩሕ ድየ? ብምባል ንገዛእ ርእስና ክንሓታ ይግባአና ወገናት። ብትዕቢት ዝጠፍኡ ሰባት ማእለያ የብሎምን። ብትዕቢት ዝጠፍኡ ነገስታት ማእለያ የብሎምን። ብትዕቢት ዝጠፍኡ ምእመናን ማእለያ የብሎምን ወገናት። ትዕቢት ንመንፈሳዊ ህይወትና ናብ አምላኽ ንኸይቀርብ ሓኒቑ ዝሕዘና ተግባር ወገናት። ከምኡውን እቲ ኻልኣይ ጸላኢ ናይ ነፍስና
تسفى مقراطي حادث أب حاتيات مسودقة إنه تصلعيو ديابلوس حشوي بلو نسخا حاتياتين نايخا نسخا أخي لكاي تتنسئنيخا نسخا نأملخ زي تبقى سبيخا بمبال ديابلوس بودكتو آتيو يحابا بلو ديابلوس أودكتو حشوخي بلو أملاخ يقرأي بلالكاني بمبال كأمنو يفتن زدم ما تسفى مقراتي متص نقرقن وقناتي محرت أملاخ كاب كل حاتياتنا يعبي نتشفتا مون نملكت تسفى قرص قبوز نبرت شفتاي زمانو ملوء بشفتنت زحلفه زمانو ملوء ناي سبات جنزب أم منزع زنبره موخا بقبانون بحاتياتون أم مسكال استسأل الشفتا نقرقن إز شفتا زي بهيوتو تسفاي قرصن بحاتياتو تسفاي قرصن أفتانا مودعات 11 ساعات نجزاير أملاخ منجستخا مستمت ذكرني لو بمنجستخا مستمت ذكرني لو جناتي نحاتياتو انت تذكر نيرو نبدلو انت تذكر نيرو السبزي تسفى قريتو نابد حنتاي مبصحن نيرو نجرجن تسفى بزي مقراطو كاب كل مكرون كاب كل عدون دحانه سلازو جناتي كاب حاتياتنا كاب ودقتنا محرت أملاخ كم زعبي فليتنا لك خمس شفتا وقويتاي بمنجستخا مستمت ذكرن كنبلو يبقالنا سلازي كاب تشفتا نمهارو نقر انتهاليو أبنايقو حسم قزي جابير أملاخ كرد أنا خمز خيل جابير أملاخ حاتياتنا خلعلنا خمز خيل كنا أمني يبقالنا سلازي لومي نفسنا تلاقيها خوين زنبر زلو تسفى مقراطي نفسنا لو أملاخ نخيت قرب منفساو مقد نخيت ملالس زقبرا زلو تسفى مقراطي وبناتي نقرقن قدي بلنان كاب حاتياتنا نلعلي محرت أملاخ يحب مو تسفى مقرص أيقبأنا ديابلوس كنودق يدلي ديابلوس كنسحت يدلي ديابلوس كنحط يدلي حاتيات مسرحنا دما بزخفأ مقدي تسفى نخي نقبر يحابا بلنا تسفى نخي نقبر حشوخ يبلنا داق ما كنت خمزين خيل ينقرنا لذي لومي نسبزت فوق زلو سئنة هيكونن لومي نسبزت فوق زلو تميت هيكونن لومي نسب مرالو زودقو زلو مسآن جنزب هيكونن تسفى مقراطي وجناتي تسفى اسمه بتسفى تحضر نفسي لنا كبر زماري لبا أملاخ داويد نفسي بتسفى تحضر لنا وجناتي إن نفسنا بتسفى خنحضر هاي كبانا كابلو ميتصبح كحيش ونبلي كبانا እግዚአብሔር አምላክ ከልዕለኒ ኢልና ተስፋ ክንገብር ይግባአና እግዚአብሔር አምላክ ዝሰአኑ ነገር የለን ኢልና ተስፋ ክንገብር ይግባአና እንተ ዘይኮይኑ ተስፋ መቁራጽ ተሓደ ንነፍስና ምስ አምላክ ይትራኸብ ዝገብር ዓብይ ጾር ዓብይ ሓጢአት ወገናተይ ተስፋ መቁራጽ ካብ እምነት ምጉዳሊ ዝመጽእ ተስፋ መቁራጽ ሓይሊ አምላክ ካብ ምዝንጋዕ ዝመጽእ ተስፋ መቁራጽ ናይ ዲያብሎስ ድምጺ ካብ ምስማዕ ዝመጽእ ወገናተይ እሞ كنستبلو لي بقالنا سبز طفئ زلو بسئنت አይኮነን ተስፋ በመቁራጭ እንተ ዘይተሐልልና ይብለና ሐዋርያ ቅዱስ ጳውሎስግዚኡ ምስ በጽሐ ሰናይ ነገር ካብ አምላክ ክንዓጽድ ኢና ተስፋ ተዘይ ቆሪጽናግዚኡ ምስ በጽሐ ካብ አምላክ ምሕረትን ባህታን ተድላን ቅበሊና ወገናቴ ስለዚህ تسفى ونقرص أيوباءنا تسفانا كريستوسي كم تزمار أي لبا أملاخ داود زبلو حجي خا تسفى ماني جابير دو يكونني زبلة تسفانا جابير وجناتي
اتسالساي كاب እግዚአብሔር አምላክ ዝፈለየና ኃጢአት ድማ اتسالساي كاب እግዚአብሔር አምላክ ነፍስና ምስ እግዚአብሔር አምላክ ንኸይትራኸብ ዝፈለየ ኃጢአት ድማ ፍትወት ይወገናተይ ምኞት ይወገናተይ ፍትወት ዘዓለም እዚኣ መብዛሕትና ናብ አምላክ ዘይንቀርብ ዘለና ፍትወት ዘዓለም እዚኣ ሓኒቑ ስለ ዝሓዘና ኣብ ዓለም ዘሎ ዘብለጭልጭ ነገራት ኣብ ዓለም ዘሎ ዝርአ ዝጭበጥ ዝድህሰስ ነገራት ልዕልቲ ምስ አምላክ ዘሎ መንፈሳዊ ጸጋ መንፈሳዊ ህይወት ሰማያዊ ዓስቢ ብፍትወት ኣብዚ ዓለም እዚኣ ንነብራለን ሎሚ ወገናተይ ካብ አምላኽና ከም ግድግዳ ከም መንደቕ ኮይኑ ዝፈልየና ዘሎ ፍትወት ናይ ገዛእ ርእስና እዩ እቲ ዓለም ዝፈቱ ንሱ ጸላኢ አምላኽ ይብለና እቲ ዓለም ዘፍቅር ንሱ ጸላኢ አምላኽ ይብለና ንሕና ካብ ንክርስቶስ ንላዕሊና ዓለም ኢና ንፍቅር ንሕና ካብ ሰማያዊ ህይወት ንላዕሊ ግዝያዊ ናብራ ኢና ንፍቅር ናይ ደብረ መርቆሬዎስ አበምኔት ዝነበሩ አባ ይስሐቅ ስለናይ ሰብ እሽነት ክዛረቡ ከለዉ ከምዚ ይብሉ ኧረ ምን አለ እንደ ሰው ደንቆሮ በምድር የሚለውጥ የሰማይ ኑሮ ከም ሰብ ዘአመሰለ ደንቆሮ የለን ከም ሰብ ዘአመሰለ ዓሻ የለን ነቲ ሰማያዊ ናብርኡ በምድራዊ ናብርኡ ይልውጦ ነቲ ዘይጽገብ ናይ ዘለዓለማዊ ህይወት በተሓፂር ዝኾነ ናይ ምድር እዚኣ ፍትወት ይቕይሮ ብምባል ይነግሩና ስለዚ ወገናተይ ዓያሹ ኣይንኾኑ ፍትወት ዘዓለም እዚኣ ሓላፊ እዩ ከም ዕምበባ መሮር ረጋፊ እዩ ምስ አምላኽ ከይንራኸብ ገይርና ዘሎ ሎሚ ስደት ኣይኮነን ፍትወትና ይወገናተይ ስእነት ኣይኮነን ፍትወትና ይወገናተይ ስለዚ ነዚ ካብ አምላኽ ዝፈሊ ፍትወት ዘዓለም እዚኣ ኣሲርና ካባና ክንርሕቆ ይግባአና ወገናተይ ፍትወት ብዙሓት ኃጢአታት ይወልድ ብዙሓት ኃጢአት ካብ ፍትወት ይውለዱ ካብ ምኞት ይውለዱ ቁጥዐ ስስዐ ዓለማዊ ፍቕሪ እዚኣቶም ኩሎም ካብ ፍትወት ዝለዓሉ እዮም ወገናተይ ካብ ፍትወት ስጋ ዝለዓሉ እዮም ምስንስእን ንቁጣዕ مسنسئن نقيم مسنسئن نحرق مسنسئن نبقى مسنسئن نتصالع فتوت نبزوح حتيات زدارقنا عبي حتيات يوجناتي سلازي أنصار فتوتنا كنك على سيقبقنا ጦርና ተፈአልና ፍትወትና ተፈአልና በጾሙን በጸሎትን በንስሐን ቅዱሳት መጽሐፍቲ በመንባብን በትሕትና ናብ አምላኽ እንቀርብ ይባአልና ከምኡውን ኃጢአትና ደው ምንባል ዘይኮነስ መንፈስ ቅዱስ ንልብና ክይሮ ንፍትወትና ንትዕቢትና ተስፋን ምቁራጽና ክፍንፍኖ ልብና ክፍንፍኖ መታን ክገብር ነው መንፈስ ቅዱስ አባና መታን ከዓይ ክንጽልይ ይግባአና ክንጋደል ይግባአና ህይወት ክርስትና መንፈሳዊ ውጊ ወገናተይ ነዞም ዝረአናዮም ሰለስተ ዓይነታት ኃጢአት ካብ አምላኽ ዝፈልዩና ብሓይልና ጥራይ ክንስዕሮም ኣይንኽእልን ኢና ጸጋ እግዚአብሔርን ጸሎት ቅዱሳን ትሑት ልብን የድልየና ወገናተይ ይዋአኒ አነ መጉድር ሰብሲ ካብዛ ኃጢአት ዝስ መንኮን ከድሕነኒ ክንብል ይግባአና ልክዕ ከም ሐዋርያ ቅዱስ ጳውሎስ
حوالي قدس باولوس لفتوت كزارب انكلو أبرومي معرف شو عادة سناي مقبار دريت ألني قناخ سناي نقر أي قبرني سلازي حد حيلي أبهي وتي أوشتي كسرح خلو يرقلو أنا قناي كون نتحاتي هذا السرح زلوخي إنه حد حيلي أوشتي كون يزاررن حيلي ألو سلازي يواني أنا مقدرسن كابز حاتيات زس ما نكون كدحنني خالي كابزم سلس خوري أم صرحنا حاتياتات كدحنا الناس خير نايك جابير أملاك صقاي صلوت قدساني وقناتي كما أنت تحط لبي وقناتي سلازي نفس وقف صلوت نفس وقف نسحة نفس وقف فقري نفس وقف تحتنا نبقى أملاك زبصحنا مسال المخالفة فإليتنا وترقزي بدرجة درجة كاب عبيتنا بعبيت كاب صقانا بصقا اندا تغيرنا نزوم سلست عينة حاتيات كاب هيوتنا بحقيقنا بونكيرنا خنوصوم يقبأنا نمنفساو وقع خنفرح يقبأنا كنفرح زقبأنا تسفاخا مقراتي كنفرح زقبأنا فتوتنا تعبيتنا حيلو برتعو كيك أبرنا خنفرح يقبأنا وتر غزي እግዚአብሔር አምላክ ካብዞም በዓቅሚ ሰብ ክህዶም ዘይክእሉ ሓጢያታት ካብዞም በዓቅሚ ሰብ ክበድው ዘይክእሉ ሓጢያታት እግዚአብሔር አምላክ ከውፃእና እግዚአብሔር አምላክ ክምሕረና እግዚአብሔር አምላክ ምስተውዓልን ጸጉን ሂቡ ካብኦም ክንሃድም ዓይነ ልቦናና ምታን ክኸፍት ወትር ግዜ ናብ እግዚአብሔር አምላክ ክንጽልይ ይግባአና ዝነበረና ግዜ ባሪኹን ቀዲስን ስለዝሃበና ክብሪ ምስጋና ይኹን وسبحات لله